ဝွေꩻမွိုးဖါ ဗွေႏခွန်နင်ꩻသီး ကားကအဝ်ႏ မင်္ဂလာႏဒျာႏသွူ။ နီသွဉ်းသီး ယိုခါနဝ်ꩻ နေင်ႏမဲ့တန် လာမဲ့တန် ခိန်ႏလူႏခိန်ႏတန် တင်ꩻကျက်လာနဝ်ꩻ။ နဝ်ꩻ နီသွဉ်းသီး ခွိုꩻနွယ်ပအိုဝ်ႏနဝ်ꩻ အဝ်ႏသေအထီထွာဒျာႏ အတွိုင်ꩻစွုမ်ႏနေင်ႏစွုမ်ႏ ခိန်ႏယို ပတွိုႏလဲဉ်းသွူ နေင်ႏယို ခိန်ႏလူႏခိန်ႏတန် စနဝ်ꩻ အွဉ်ဝင်ꩻလွေꩻလူႏလွ ထင်ႏကျောင်ꩻတဲ့နဝ်ꩻ လွေꩻလူႏဒျာႏဖူးဝေးတဲ့နဝ်ꩻ စတဲင် တလူႏတတန်နဝ်ꩻ အဝ်ႏသွင်သာ မာꩻလွေꩻကုသိုလ်ႏဖုံႏ ပငါပရာꩻနဝ်ꩻ။ ကွပ်တဲ့ နီသွဉ်းသီးနဝ်ꩻ ဆꩻချာ နီသွဉ်းသီးတွက်တာႏ အန္တရာယ်နဝ်ꩻ အဝ်ႏတမုဲင်နယ်၊ နီသွဉ်းသီး အလိုႏသတိနဝ်ꩻ တမုဲင်နယ် ကရိုꩻနဝ်ꩻ နီသွဉ်းသီး အမုဲင်တာႏတဗာႏ ပငိုꩻတွမ်ႏဒျာႏ လိုမ်းဗဉ်ႏရေꩻကိစ္စ။ လိုမ်းဗဉ်ႏရေꩻကိစ္စယိုနဝ်ꩻ နီသွဉ်းသီး အရေꩻတန်ငါသွူ။ လိုမ်းဗဉ်ႏရေꩻကိစ္စနဝ်ꩻ မုဲင်နယ်တဲင် နီသွဉ်းသီး ဒုံတဒုံ အိုင်တအိုင် ဟန်ႏသနီꩻယို နီသွဉ်းသီး ထင်ႏကျောင်ꩻ ပရိုꩻနဝ်ꩻစတဲ့ ဒုံကိုနဝ်ꩻ ကထွာဒါႏ ဒုံလိုမ်းဗဉ်ႏရေꩻ ကထွာဒါႏ ဒုံပသားတဲ့နဝ်ꩻ နဝ်ꩻလိုမ်းတကာႏတဝ်း ကထွာဒါႏ ဖြားဒုံဖြားဆောင် ဖြားဒုံလူငယ် ကားကအဝ်ႏဖုံႏတဲ့နဝ်ꩻသွူ။ နဝ်ꩻ နီသွဉ်းသီး ဖေႏသတိ ပမ်းသတိယင်းတဲင် အလိုႏလွောင်ႏဗူႏခါနေ အစွိုꩻတဲင်တွော့ꩻ ထောင်ထွားလွေꩻ ဒုံကို ဆောင်ကို လိုမ်းဗဉ်ႏရေꩻ လိုꩻတသေနွို့ထန်ႏဖုံႏ အဝ်ႏနွို့မုဲင်စစတဲင် စနဝ်ꩻ နီသွဉ်းသီးနဝ်ꩻ အွဉ်ႏသတိဗာႏသွူ။ အရေꩻသွတ်ꩻသွတ်ꩻနဝ်ꩻ နီသွဉ်းသီး ဒုံဆောင်ကို လိုမ်းဗဉ်ႏရေꩻတွက်တာႏ နီသွဉ်းသီး အွဉ်ႏသတိဗာႏ။ နဝ်ꩻမꩻ ခိန်ႏလူႏခိန်ႏတန်ကာလကိုယို လိုꩻတသေနွို့ထန်ႏနဝ်ꩻ လုံးဝ လုံးဝ အလိုႏခံႏတဝ်းသွူ။ အလိုႏခံႏနွို့တဝ်း ဒုံကို။ နဝ်ꩻမꩻ နီသွဉ်းသီး ဒုံဆောင်ကို တခြိုတလေင်ꩻဖုံႏ ကအီႏထိုမားဗာႏ အန္တရာယ်နဝ်ꩻ ကင်ꩻသွူ။ နဝ်ꩻတဗာႏနဝ်ꩻ အရေꩻတန်ငါ။ ဒုတိယတဗာႏ အရေꩻတန်နဝ်ꩻ တမုဲင်နယ်တဲင် နီသွဉ်းသီး လာယိုနဝ်ꩻ ခိန်ႏလူႏခိန်ႏတန်တဲင်တွော့ꩻ လွေꩻလူႏထင်ႏကျောင်ꩻဖုံႏ ကျောင်ꩻညာဖုံႏအဝ်ႏ ကျောင်ꩻဗွော့ꩻဖုံႏအဝ်ႏသွူ။ ကျောင်ꩻနဝ်ꩻ ကျောင်ꩻထင်ႏ လွေꩻထင်ႏကျောင်ꩻ စနဝ်ꩻစတဲင် ကလွေꩻထင်ႏဒါႏကျောင်ꩻ ကာလ ခိန်ႏဟာကာလ တောတွင်ꩻကိုနဝ်ꩻ တခါဒါႏ တခွန်ဖုံႏနဝ်ꩻ စဖုံႏနဝ်ꩻ အဝ်ႏပါလွဉ် အဝ်ႏထွားလွဉ်နဝ်ꩻသွူ။ နဝ်ꩻမꩻ လိုꩻကဝါဒါႏ သင်္ကယ်ဖုံႏတဲ့နဝ်ꩻ ဝါဒါႏကာဖုံႏတဲ့နဝ်ꩻ သတိဝီရိယဟဝ် နဝ်ꩻလိုမ်းတကာႏတဝ်း ကလွေꩻထင်ႏဒါႏကျောင်ꩻ မူမူခိုခိုနဝ်ꩻ နမ်းလောင်း ကအဝ်ႏဆင်သေငါငါ ခံႏဖုံႏ နဝ်ꩻ သကျိုးဖုံႏ စူခဲန်ဖုံႏ စူသွိုးဖုံႏသွူ။ ခံႏအမျိုꩻဖုံႏနဝ်ꩻ နဝ်ꩻတဲ့ နီသွဉ်းသီး နမ်းတွမ်ႏနမ်း ဝီရိယဟဝ် ပွိုးတမုဲင်နယ်တဲင် ခေတ်ယိုခါနဝ်ꩻ ခေတ်တဟဝ်တဝ်းတဲ့ ယဟန်နဝ်ꩻ တိုꩻသေ စနဝ်ꩻ အဝ်ႏသွူ။ မာꩻတဖေင်ꩻနမ်း အီႏတခွန်နဝ်ꩻစဖုံႏတဲ့ အဝ်ႏတဲင် နဝ်ꩻတဲ့ ဝီရိယ သတိသွော့ လွေꩻလူႏလွေꩻတန်တဲ့ အမွေးလဲဉ်းတဲင်တွော့ꩻ ကထွာဒါႏ သတိနဝ်ꩻတဲ့ ဗွိုက်ခြာသွော့နမ်းနဝ်ꩻသွူ။ နဝ်ꩻလိုမ်းတကာႏတဝ်းတဲ့ နာꩻသွော့ အွဉ်ငါသားငဝ်းငွါ နာꩻဖေႏသွော့ အွဉ်ငါသားငဝ်းငွါ ဖြားဒုံဖြားဆောင် ကဒေါ့ꩻဒါႏအတွိုင်ꩻတဲ့ နာꩻသွော့သွူ။ နာꩻနဝ်ꩻစမꩻတဲ့ နီသွဉ်းသီးနဝ်ꩻ ဖေႏအန္တရာယ်ယိုနဝ်ꩻ ကင်ꩻနဝ်ꩻသွူ။ နဝ်ꩻသွူတကာႏတဝ်း နီသွဉ်းသီး ကထွာဒါႏ နီသွဉ်းသီး ဗုဒ္ဓဘာသာဒေသကိုယို ယိုခါတောတွင်ꩻကိုနဝ်ꩻ ထီပါဟွိုန်ဗာႏအာနမုဲင် နီသွဉ်းသီး ပအိုဝ်ႏဒုံဆောင်ကိုနဝ်ꩻ ပါကတွမ်နဝ်ꩻ ထအီႏဖုံႏတဲ့နဝ်ꩻ ကတွမ်ဒါႏ ဗူးသားဖုံႏ မိဉ်ႏဒေါ့ꩻဗာႏတဲ့ ထီဗူးယယီဖုံႏ ကလဲ့တွမ်နဝ်ꩻ စဖုံႏတဲ့အဝ်ႏ။ နဝ်ꩻလိုမ်းတကာႏတဝ်း လင်ပဆန်ဖုံႏ ဖြေဖုံႏယဖုံႏ စနဝ်ꩻစဖုံႏတဲ့ အဝ်ႏသွူ။ လိုꩻကနွို့ထန်ႏဒါႏ ဒုံဆောင်နဝ်ꩻ စဖုံႏနဝ်ꩻ နီသွဉ်းသီး ပအိုဝ်ႏဒုံကိုဖုံႏနဝ်ꩻ လုံးဝ လုံးဝ အလိုႏလက်ခံႏတဝ်း။ အလိုႏလက်ခံႏတဝ်းနဝ်ꩻ ပွိုးတမုဲင် လိုꩻစီဟိုစနဝ်ꩻ ပေလမ်းနဝ်ꩻတလမ်း ပေလိုꩻအွဉ်ႏတဝ်း ဒုံပေသားအွဉ်ႏတဝ်း ဒုံလမ်းဗွေႏအွဉ်ႏတဝ်း ပရိုꩻနဝ်ꩻတဲ့ ဝွေꩻသီးနဝ်ꩻ အခိန်ႏတရွေꩻတဝ်း ဝွေꩻသီးနဝ်ꩻ တခွန်စွဉ်ႏ ထူႏစွဉ်ႏ စနဝ်ꩻစနဝ်ꩻ ကဲဉ်းအာသွူ။ နဝ်ꩻမꩻ နဝ်ꩻတဗာႏနဝ်ꩻ နီသွဉ်းသီး ဒုံဆောင်တွိုင်ꩻအိုင်တွိုင်ꩻ ဝီရိယဟဝ်တဲင် အလိုႏထူႏရေꩻခြိုင်းခြိုင်းဝင်ꩻသွူ။ နဝ်ꩻမꩻ နီသွဉ်းသီး ဗုဒ္ဓဘာသာဒေသကိုယို နီသွဉ်းသီးနဝ်ꩻ ခွိုꩻနွယ်ပအိုဝ်ႏနဝ်ꩻ ရိုꩻရိုꩻသာသာတဲင် ပါနဝ်ꩻတရိုꩻသာတဝ်း ကရိုꩻနဝ်ꩻ နီသွဉ်းသီး စွုမ်ႏဖြီစွုမ်ႏဖြာ သတိဝီရိယဟဝ်သွော့ဝင်ꩻ ထင်ႏကျောင်ꩻထင်ႏခန်းသားတဲ့ သင် ကအဝ်ႏကုဲင်ဒါႏ ဒုံဆောင်ကိုတဲ့ သင် နီသွဉ်းသီး ဗုဒ္ဓဘာသာဒေသတဗာႏလွုမ်ꩻယို အန္တရာယ်ဖေႏနေးကကင်ꩻ ကရိုꩻနဝ်ꩻ ခွေသွဉ်း စနယ်ခြုဲင်းနယ်ဗာႏနဝ်ꩻသွူ။ ကားကအဝ်ႏ ကေꩻဇူꩻတင်ႏငါ။